ଗାଇଜ, ଆଜି ମୁଇଁ ତୁମକେ ଗୋଟେ ପାଟ ମୁଣ୍ଡାନି କାର୍ଯ୍ୟକ୍ରମରେ ସ୍ୱାଗତ ଜଣାଇବିଛେ। ତ ଦେଖା ବି ଡକରା ଡକରି ମାନେ କେନ୍ତା କେନ୍ତା କରବା ଏଥି ବାଟେ ମାଝି ମାନେ ବାଟେ ଆମର ସିଆନ ଦିଆନ ମାନେ ସବୁ ପୂଜା ପାଠ କରବା ଏଥି, ନୂଆ ନେ ଗୋଟେ ଭୀମା ଖୁଟା କାଢ଼ବା ଏଥି। ତ ସବୁ କିଛି ଦେଖାବି, ଭିଡିଓ କଣ୍ଟିନ୍ୟୁ ବନେଇ ରହ। ବାଜା ବଜା ନା, ଭୟଙ୍କର ବାଜା। ଆମର ଇ ପାଟ ଯାତ୍ରା ତନର ମେନ୍ ମାନେ ଏ ଦେ। ଇକେ ଭୀମା ଖୁଟା ସାଙ୍ଗେ ହଳଦୀ ଚଗାଇ ତରଲା। ଦେଖା କା ଏତାର ଗେଟଅପ୍ କିନ୍ଦେ। ସେଇଟା ଆମର ରାନ୍ଧ୍ରିଆ ଗୁରୁ ମାନେ ସବୁ। ଏ ତମେ ଟିଅ ମାନେ ଦେଖାଇକରି କିଛି ଲାଭ ନି ଆଏ, ତ ଏଇ ଭିଡିଓ କଣ୍ଟିନ୍ୟୁ ବନି ରହ ଲାଷ୍ଟ ଯାଏଁ, ମୁଇଁ ଦେଖାଇବି। ଏଇଟା ଆମର ସବୁ ଆମର ଇଏ ମନ। ହଁ। ଆମର ଦେବାଦେବୀ ମାନେ ସବୁ କଥା କହିଲେ ଯେ ହେଲେ ଆମର ରାନ୍ଧ୍ରିଆ ଭାଇ ମାନେ ଲାଗି ନାଇଁ ପଡ଼େ। ଯେତ୍କି ଆମର ତିନି ଖଣ୍ଡ ଗାଁ, ଚାରି ଖଣ୍ଡ ଗାଁର ଲୋକ୍ ଆମର ରାନ୍ଧା ରାନ୍ଧି କଛେ ଆସିଲେ ସବୁ ପିଲାମାନେ। ତ ଏଇ ବାଟେ ଆମର ମା ବହିନ ମାନକେ ବସେଇକିନା ଏବେ ଲିଆ ଚିମଡ଼ା ଦେବାଇଛେ। ସବୁ ଇଟା ଏତ୍କି ଲୋକ୍ ଯେତ୍କି ଆଛେ, ସବୁ ଇଟା ଆମର ଚାରି ଖଣ୍ଡ ଗାଁର, ମାନେ ଆମର ଗମିଗୁଡ଼ା, ବାନୁଆଗୁଡ଼ା, ସିନ୍ଧିଗୁଡ଼ା, ନୂଆଗୁଡ଼ାର ଲୋକ୍ ସବୁ, ଯେତ୍କି ମା ବହିନ ମନ, ଯେତ୍କି ଦାଦା ଦିଦି ମନ, ସବୁ ବଡ଼ାଇ ବଡ଼ି ମନ ସବୁ ଆସିଲେ ଛେ। ସବୁ ଆର୍ ଇ ପାଟ ଯାତ୍ରା ତାନେ ଆଜି ଆମର ଇ ଶେଷ ଦିନକେ ମସ୍ତ କରି ସଫଳ କରବାଇଛେ। ଏବେ ଆମେ ଲିଆ ଯୋ କ୍ୟା ହଉଛେ ଦେଖବା। ମାମା, ଏତେ କେନ୍ ଦିଆ ହବ? ଦେଖି ପାରବା, ହଁ, ତମମାନେ ଇଟା ନୂଆଗୁଡ଼ା ପୂଜାରୀ ଦିଆରୀ ମାନେ ଇଟା ଆମେ ସବୁ। ସବୁ ପ୍ରକାର ବାରମୁଣ୍ଡା ଇଟା। ତ ଇ ଆମର ଇ ପାଟ ଯାତ୍ରା ମନେଲା ତାଙ୍କର ଜାନଲାସ। ଇଟାନେ ସିନ୍ଧିଗୁଡ଼ା, ନୂଆଗୁଡ଼ା, ବନୁଆଗୁଡ଼ା, ଦାବଡ଼ିଗୁଡ଼ା ଲୋକ୍, ଚାର ଖଣ୍ଡ ଗାଁର ଲୋକ୍ ମନାଇ କରି ଇଟା ପାଟ ମୁଣ୍ଡାଲେ ବନୁଆଗୁଡ଼ା ନେ। ତ ଇ ବନୁଆଗୁଡ଼ା ଜରିଗାଁ ବ୍ଲକ ଅନ୍ତର୍ଗତ ଗାଁ ନାଏ। ତ ସାଜନ ସିଆନ ଇଟା ସବୁ ଆମର ରାନ୍ଧ୍ରିଆ ପିଲାମନ। ତ ଭଲ ଲାଗଲା ବୋଲେ ଇ ଭିଡିଓ ନା ଆହୁରି ଆର ଦେଖି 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 ନା। ଆଉର ଚାର ଖଣ୍ଡ ଗାଁର ଲୋକ୍ ଆୟା ବଡୁ ମନ ସବୁ ବସି ଦେଲେ ଏମିତି ଦେଖସି। ତ କାତରା ଏକା ବୋଲେ ଏତ୍କି ଲୋକ୍ ଯୋଗ ଦେଇକିନା ସଫଳ ମଣ୍ଡିତ କରଲେ। ତ ସବୁ ଲୋକକେ ମୁଇଁ ମୋର ଭିଡିଓ ତରଫରୁ ସବୁ ଲୋକକେ ଧନ୍ୟବାଦ ଜଣାଇ ଦେବି। ତ ଇଟା ଦେଖା କେତେ ସଂଖ୍ୟାରେ, ବହୁତ ସଂଖ୍ୟାରେ ଯୋଗଦାନ ଦେଇକିନା ଆମର ଇ ପାଟ ଯାତ୍ରାକେ ସଫଳ କରଲେ। ଆମର ଏଇଟା ହେଲା ଆମର ରାନ୍ଧ୍ରିଆ, ଇମର କଥା ବି ନାଇଁ ପଡ଼େ, ଇମନକେ କହିବାକେ ଏକା ପଡ଼ସି। ତ ଦେଖି ପାରୁଥିବ, ସେତ୍କି ଲୋକ୍ ସବୁ ବେଡ଼ିଆ ପିଲାମାନେ ସବୁ। ଦେଖ, ଏଇ ଡକରା ଡକରି ମାନେ ଯେତ୍କି କାମ ଦାମ ହେଲା, ଇଟାକେ ମିଶା ଆମର ଇ ଦଙ୍ଗଡ଼ି ଟୁକି ମାନେ ସବୁ ଲୋକ୍ ଦେଖ, କେତେ ସୁନ୍ଦର ବଡ଼ା ଉଡ଼ା କରି ଲୋକମାନକେ ବସାଇବାଛେ, ଖାଇଲାଟା ମାନେ ସବୁ ବଣ୍ଡାଇବାଛେ। ଇ ଟୁକି ମାନେ, ଇ ନାନୀ ମାନେ, ଇ ବହିନ ମାନେ, ସବୁ ଲୋକ୍ ଇ ମାନେ ଏକା ଫେମସ୍ ଅଛି। 99% କାମକେ ସଫଳ ମଣ୍ଡିତ। ଏଦେ ଆମର ଇକଟା ଆମର ଭୀମା ଖୁଟାକେ ତେଲ ହଳଦି ଚେକାଇ କରି ସବୁ ଆମର ତିନ୍ ଖଣ୍ଡ, ଚାର୍ ଖଣ୍ଡ ଗାଁର ଲୋକ୍ ସବୁ ତାକେ ସ୍ଥାପନ କରବାଇଛେ, ଆମର ଭୀମା ଖୁଟାକେ ସ୍ଥାପନ କରବାଇଛେ। ତ ଇ ଦୃଶ୍ୟ ମିଶା ଦେଖା। ତ ପାଖେ ଯାଇକିନା ଭିଡିଓ କରବାକେ ମନା କରିଥିଲେ, ଏଟାକେ ମୁଇଁ ଟିକେ ଦୂରନୁ ଭିଡିଓ। କରୁଛେ, ହେଥିର୍ ଲାଗି ତମକୁ ଟିକେ ଭଲସେ ଦେଖେଇ ନାଇଁ ପାରେ ମୋର୍ ଇ ଭିଡିଓ ନେ, ହେଥିର୍ ଲାଗି ମୁଇଁ ଟିକେ ଦୁଃଖିତ। ଏ ବସ୍ତିଆ, ବସ୍ତିଆ। ତୋର ମୋବାଇଲ ବନାଇ ପାଇଛି କି? ଯାର ମୋବାଇଲ ସେ ବନାଇ ତାକର ଖାଇ ଯାଉଛି। ଏ କଣ? ତ ମୋର୍ ଇ ଭିଡିଓ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ଭିଡିଓକେ ଲାଇକ୍, ସେୟାର, କମେଣ୍ଟ କରବା। ଲାଇକ୍ କରା, କମେଣ୍ଟ କରା। ହଁ, ତ ପାଠ ପଢ଼ାଡ଼ି ଆଜି ଖତମ ହେଇଗଲା, ସରଲା। ଆଜି ସବୁ ଲୋକକେ ବିଦାୟ ପାଠ କରବାଇଛେ, ଦେଖି ପାରୁଥିବ ବାସ୍। ଯେତିକି ଆମର ଚାରକୋଣ ଗାଁର ଲୋକମନ, ପୂଜାରୀ ଦିଆରୀ ମନ, ସିରା ଗୁନିଆ ମନ ସବୁ ଆସିଲେ, ସବୁକେ ବିଦାୟ ଦେବାଇଛେ। ଏଇଟା ଆମର ନୂଆଗୁଡ଼ା ପୂଜାରୀ ଆଏ, ବେଣ୍ଡିଆ ପୂଜାରୀ। ତ ଲାଇକ୍, ସେୟାର, କମେଣ୍ଟ କରବା, ବାସ୍ ଏତିକି ଏକା। ଧନ୍ୟବାଦ।